नेक्स्ट देखो आई लाई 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 लाई। अच्छा रजरे किसी लोग दोली खेलले ताको मुंडो काहीं के बुलाए ना सर दोली रे बसले मुंडो बुलाए नहीं ए मालखाने दोली रे बसले मुंडो बुलाए हो अच्छा कहला बाउंस दोली के उद्भावन करथिले नहीं सर मु ଭଲ ଥିଲା ପାଁ ଆଉ ଟିକେ ଭଲ ହେଇଥାନ୍ତା ଅର ବି ତ ରୁକ କ୍ଲାଇମାକ୍ସ ଅଭି ବାକି ମ୍ୟୁଜିକ ଝିଅମାନେ ରହିବେ କି ସଂସାରେ ଏକା ପୁଅଙ୍କ ପ୍ରତିଭା ସତେ ପଡ଼ିଲା ଟିକା ନଜର ରାଣୀକୁ ଯଦି ବାଛିଲ ରାଜା କଥା ବୋଲି କେମିତି ଗଲ କାହାଣୀର ଏଇ ତ ଆରମ୍ଭ ବାଜିଲାଣି ଶୁଭ ବାଜା।